ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་དེ་ནས་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་དེ་ནས་གའོ་ཁྱེར་ཏེ་ནང་དེ་ནས་ང་དང་དཀོན་མཆོག་རྗེས་དྲན་གྱི་མདོ་དོན་བཤད་པ་ལ་དེ་ནས་ཐོག་མའི་ས་བཅད་སངས་རྒྱས་རྗེས་སུ་དྲན་ཚུལ། ཆོས་རྗེས་སུ་དྲན་ཚུལ། དགེ་འདུན་རྗེས་སུ་དྲན་ཚུལ་ཟེར་ཏེ་གསུམ་ཡོད་པའི་ནང་ད་དེ་ནས་ཀྱང་དེ་ནས་སངས་རྒྱས་རྗེས་སུ་དྲན་ཚུལ་ལ་ང་དང་མདོར་བསྟན་པ་རྒྱས་པར་བཤད་པ་དོན་བསྡུ་བ་ས་བཅད་རྣམ་པ་གསུམ། དེ་ན་ཡང་དང་པོ་མདོར་བསྟན་པ་ལ་ཁྱད་ཆོས་དང་ཁྱད་གཞི་ཟེར་ཏེ་ས་བཅད་རྣམ་པ་གཉིས་ཡོད་པའི་ནང་འོ་ད་དེ་ནས་ང་དང་ཁྱད་ཆོས་སྟོན་པའི་ནང་ང་དང་ཞུན་ཅིག་དང་སོང་སྟེ་ནོག། ད་དེ་སོང་པ་སང་ན་དེ་ནས་ང་དང་ཁྱད་ཆོས་སྟོན་པ་ལ་དང་དེ་ནས་ང་དང་ཧ་ལས་བགེགས་བཅོམ་པ་དང་བཤད་པ་དང་སྤངས་དང་ཡེ་ཤེས་ཕུན་ཚོགས་དང་། རྒྱུ་དང་ཇི་ལྟར་གཤེགས་པ་དང་། འཇིག་རྟེན་ལ་གཟིགས་སྐལ་ལྡན་འདུལ། སྟོན་པ་ཉིད་དེ་ཡོན་ཏན་དགུ་ཟེར་ཏེ་ས་བཅད་རྣམ་པ་དགུ་ཕེས་ཏེ་དེ་ནང་ཞུན་ཅིག་དང་སོང་སྟེ་ནོག་ཧ་ལས། སོང་པ་སང་ན་ད་བགེགས་བཅོམ་པ་དང་ཟེར་མཁན་པོ་ཅིག་དང་དེའི་སྐོར་ལ་དེ་ནས་ངས་འོ་ད་དེ་ནས་སངས་རྒྱས་བཅོམ་ལྡན་འདས་ལ་བགེགས་བཅོམ་པ་ཟེར་མཁན་པོ་ཅིག་ང་དང་རྩ་བའི་ནང་ང་འདི་ལྟར་སངས་རྒྱས་བཅོམ་ལྡན་འདས་དེ་ནི་ཟེར་མཁན་པོ་ནོག་ད་ཧ་ལས། འོ་ད་ང་དང་དཀོན་མཆོག་རྗེས་དྲན་གྱི་མདོ་ཡི་འགོ་ཁོ་རང་ངི་ཀ་ན་འདི་ལྟར་སངས་རྒྱས་བཅོམ་ལྡན་འདས་དེ་ནི་ཟེར་མཁན་པོ་ཅིག་དང་ང་དང་ད་འོ་ན་ང་དང་ཡོང་ཅེས་ཟེར་ནས་འོ་ན་དག་ས་འདི་ང་དང་ཡོན་ཏན་ཚང་མ་སུའི་ཡོན་ཏན་བཤད་དེ་ནོག་ཟེར་ན་སངས་རྒྱས་བཅོམ་ལྡན་འདས་ཀྱི་ཡོན་ཏན་བཤད་དེ་པ་སང་ན་འོག་ན་ཡོང་ཅེས་ཅན་ནི་འོ་སངས་རྒྱས་བཅོམ་ལྡན་འདས་ལ་ཡོན་ཏན་ག་ཟུག་ཞིག་ཡོད་ཀྱག་ཟེར་ན་འདི་ལྟར། འོ་ན་ད་དེ་ནང་ཡོན་ཏན་དགུ་ཡོད་པའི་ནང་ང་དང་ཁྱད་ཆོས་དགུ་བཤད་པའི་ནང་ཁྱད་ཆོས་དང་པོ་བོ་ཅི་ནོག་ཟེར་ན་བགེགས་བཅོམ་པ་ཟེར་མཁན་པོ་ཅིག་བཅོམ་ལྡན་འདས་ཟེར་མཁན་པོ་ནོག་ཧ་ལས། འོ་ད་བཅོམ་ལྡན་འདས་ཟེར་མཁན་པོ་ཅིག་ང་དང་འོ་ད་བཞི་བཅོམ། བཅོམ་ཟེར་མཁན་པོ་ཅིག་བཞི་བཅོམ། ལྡན་ཟེར་མཁན་པོ་ཅིག་དྲུག་དང་ལྡན། འོ་དེ་ནས་འདས་ཟེར་མཁན་པོ་ཅིག་སྲིད་པ་འཁོར་བ་དང་འོ་དེ་ནས་ཞི་བ་མྱ་ངན་ལས་འདས་པ། ད་སོང་པ་སང་ན་བཞི་བཅོམ་པ་དང་དྲུག་དང་ལྡན་པའི་སྐོར་ལ་འོ་ད་མདང་ང་དང་ཞུས་ཚར་ཏེ་པ་སང་ན་བདུད་བཞི་བཅོམ་ཞིང་བསྐལ་པ་དྲུག་དང་ལྡན་པ་ཟེར་མཁན་པོ་ད་དེའི་སྐོར་ལ་མདང་ང་དང་ཞིབ་ཅིང་ཕྲ་བ་མདང་ཡང་ང་དང་སློབ་ཚན་པའི་ནང་ཞུས་ཚར་ཏེ་ནོག་ལེ། ད་དེ་རིང་ངི་ཀ་ན་གཉིས་པ། འོ་ད་དེ་ནས་ང་དང་བཤད་པ་ཕུན་ཚོགས་ཟེར་མཁན་པོ་བཤད་ཅེས་ནོག་ཧ་ལེ། ད་འོ་ན་བཤད་པ་ཕུན་ཚོགས་སོང་བ་ཟེར་པ་སང་ན་ང་དང་རྩ་བའི་ནང་ང་དཀོན་མཆོག་རྗེས་དྲན་གྱི་དེ་ནང་ང་ཅི་གསུངས་སེ་འདུག་ཟེར་ན་ག་ཁྱེར་ཏེ་ན་འདི་ལྟར་སངས་རྒྱས་བཅོམ་ལྡན་འདས་དེ་ནི་ཟེར་མཁན་པོ་ཅིག་འོ་ད་དེ་ནས་ང་དང་བགེགས་བཅོམ་པའི་སྐོར་ལ་ཞུས་ཚར། ད་གཉིས་པའི་ཀ་འོ་བཤད་པ་ཕུན་སུམ་ཕུན་ཚོགས་ཟེར་མཁན་པོ་ཅིག་འོ་དེ་ནས་དེ་བཞིན་གཤེགས་པ་སྟེ་དེ་བཞིན་གཤེགས་པ་ཟེར་མཁན་པོ་ནོག་ད་ཧ་ལེ། ད་འོ་ན་དེ་བཞིན་གཤེགས་པ་ཟེར་མཁན་པོ་ཅིག་གའོ་ཁྱེར་ཏེ་ན་སངས་རྒྱས་བཅོམ་ལྡན་འདས་རྣམས་ལ་འོ་ད་དེ་བཞིན་གཤེགས་པ་ཅི་ཕིའ་ཞུས་ཀྱག་ཟེར་ན་སངས་རྒྱས་བཅོམ་ལྡན་འདས་རྣམས་ཧ་ལེ་རང་གིས་ཤེས་བྱའི་དེ་ཁོ་ན་ཉིད་ཇི་ལྟ་བ་བཞིན་དུ་འོ་དེ་ནས་ང་དང་གཟིགས་པའམ་རྟོགས་ནས་གཞན་ལ་འོ་སྟོན་མཁན་ཅིག་ཡིན་པ་སང་ན་སངས་རྒྱས་བཅོམ་ལྡན་འདས་ལ་འོ་དེ་བཞིན་གཤེགས་པ་ཟེར་ཏེ་ནོག་ཧ་ལེ། མཁྱེན་ན་ལེ། ག་དེ་བཞིན་གཤེགས་པ་ཟེར་མཁན་པོ་ཅིག་འོ་ད་དཔེར་ན་ང་དང་བར་བར་ལ་ང་རང་ཤེས་ས་མེད་ཧ་ལེ། འོ་དེ་ནས་གཞན་ལ་སྟོན། ང་རང་ཉམས་མྱོང་མེད་ཁྱེད་ཅག་དེ་ལ་ཉམས་མྱོང་སོགས། ང་རང་ཉམས་ལེན་མེད་ཁྱེད་ཅག་དེ་ཉམས་ལེན་བཅོས་ཟེར་མཁན་ཙོགས་ཤིག་ང་དང་ཡོང་དགོས་འདུག་ཧ་ལེ། འོ་ད་སངས་རྒྱས་བཅོམ་ལྡན་འདས་སི་ཆོས་ཀྱི་རྣམ་གཞག་ག་ཟུག་ཞིག་ང་དང་གསུངས་ཏེ་ཡོད་ན་ཡང་། ག་ཟུག་ཞིག་སྟན་ན་མཛད་དེ་ཡོད་ན་ཡང་། དེ་ཁྱེར་ཏེ་ན་འོ་དེ་ནི་གནས་ལུགས་པོ་ཐམས་ཅད་སངས་རྒྱས་བཅོམ་ལྡན་འདས་ཁོང་རང་གིས་འོ་དེ་ནི་ལག་མཐིལ་གྱི་སྐྱུ་རུ་ར་བཞིན་དུ་མངོན་སུམ་དུ་གཟིགས་པའི་སྒོ་ནས་ང་དང་སྟོན་ཏེ། འོ་ལམ་ཙམ་ཞིག་ང་དང་གསུངས་ཏེ་ཡོད་ན་ཡང་འོ་དེ་ཚང་མ་ཁོང་རང་དེ་ལམ་པའི་ཀ་ན་ཕེབས་ཏེ་ཁོང་རང་དེ་ཆོས་པོ་ཉམས་སུ་ལེན་ཏེ་དེ་ལམ་པའི་ཀ་ན་ཕེབས་ཏེ་གོ་འཕང་ཨི་ཟུག་ཞིག་ཐོབ་སྟེ་སྟིང་ན་འོ་ད་ཁྱེད་ཅག་འོ་དེ་ནས་ཐར་པ་དང་ཐམས་ཅད་མཁྱེན་པའི་གོ་འཕང་འདོད་ན། འོ་ལམ་ཨི་ཟུག་ཨི་ཟུག་ཞིག་གི་ནང་ཡོང་ཟེར་ཏེ་སྟོན་མཁན་ཅིག་ཡིན་པ་སང་ན་འོ་སངས་རྒྱས་བཅོམ་ལྡན་འདས་ཁྱེར་ཏེ་ན། ཆོས་ཐམས་ཅད་ཀྱི་གནས་ལུགས་ཇི་ལྟ་བ་བཞིན་དུ་མངོན་སུམ་དུ་གསལ་བར་གཟིགས་པའི་སྒོ་ནས་གཞན་ལ་སྟོན་པའི་སྟོན་པ་བསམ་གྱིས་མི་ཁྱབ་པ་སྟོན་པ་བླ་ན་མེད་པ་ཅིག་ཡིན་པ་སང་ན་སངས་རྒྱས་བཅོམ་ལྡན་འདས་ལ་ཅི་ཞུས་ཏེ་ནོག་ཟེར་ན། དེ་བཞིན་གཤེགས་པ་ཞུས་ཏེ་ནོག་ད་ཧ་ལེ། མཁྱེན་ན་ལེ། ད་གཉིས་པའོ། ད་གསུམ་པའི་ཀ་འོ་དེ་ནས་ང་ཏང་དགྲ་བཅོམ་པ་ཟེར་ཏེ་འདུག་ག་ལེ། འོ་ད་དགྲ་བཅོམ་པ་ཟེར་པོ་ཅིག་ཨེ་ནི་ག་ཁེ་ཏེ་ན་སྤངས་པ་ཕུན་ཚོགས་སྟན་ཏེ་ནོག་ད་ཧ་ལེ། འོ་ད་སྤངས་པ་ཕུན་ཚོགས་ག་ཟུག་ཡིན་ནོག་ཟེར་པོ་ཅིག་སངས་རྒྱས་བཅོམ་ལྡན་འདས་འོ་ད་ག་ཁེ་ཏེ་ན་སྤང་དགོས་ཤེས་སི་རིགས་ཚང་མ་སྤངས་ཏེ་ནོག་ཟེར་ཏེ་ནོག་ད། ཧ་ལེ། འོ་སྤང་དགོས་ཤེས་སི་རིགས་ཚང་མ་སྤངས་ཏེ་ནོག་ཟེར་ཅེས་པོ་ག་ཟུག་ཡིན་ནོག་ཟེར་ན། དགྲ་ཙམ་ཞིག་ཡོད་ན་མ་ལུས་པ་བཅོམ་སྟེ་ནོག་ཟེར་ཏེ་ནོག་ད། དོན་དག་འོ་དེ་ཀ་ན་ཅི་གསུངས་ཏེ་ནོག་སྤངས་པ་ཕུན་ཚོགས། སྤངས་པ་ཕུན་ཚོགས་པོ་ག་ཟུག་ཡིན་ནོག་ཟེར་ན་དགྲ་བཅོམ་པ་ཟེར་ཁན་ནི་ཚིག་པོ་ཁེ་ཏེ་ན་སངས་རྒྱས་བཅོམ་ལྡན་འདས། འོ་ད་ང་ཏང་ཕི་ལོག་གི་དགྲ་ཡིན་ནའང་འདྲ་ནང་ལོག་གི་དགྲ་ཡིན་ནའང་འདྲ་འོ་ད་ཉོན་མོངས་པ་དང་ཤེས་བྱའི་འོ་དེ་ནས་སྒྲིབ་གཉིས་ཀྱི་དགྲ་བག་ཆགས་དང་བཅས་པ་མ་ལུས་པ་བཅོམ་ཁན་ཅིག་ཡིན་པ་སང་ན་དགྲ་བཅོམ་པ་ཟེར་ཏེ་ནོག་འོ་ད་དེ་ཡོད་ནོག་པ། དཔེར་ན་ང་ཏང་ང་དག་ས་འོ་ད་མི་དང་མི་མ་ཡིན་གྱི་གནོད་པ་ཟུག་ཡོད་ཀྱག་འོ་དེ་ནས་དེ་ན་ཙོགས་ལ་འདོད་ཆགས་ཞེ་སྡང་གཏི་མུག་གསུམ་གྱིས་ང་ཏང་ཨིན་བ་གནོད་ཉན་འདུག་ག་ལེ། འོ་ད་ང་ཏང་ཁོང་ཁྲོ་བཞག་སྟེ་ང་ཏང་ཙམ་ཞིག་གནོད་པ་སྐྱལ་འདུག་ཞེ་སྡང་ངི་བཞག་སྟེ་ང་ཏང་ཙམ་ཞིག་རང་ང་གནོད་འདུག་སེམས་མ་སྐྱིད་པ་ཡོང་ཅེས། འོ་ལུས་མ་བདེ་བ་ཡོང་ཅེས། འོ་ཆོས་དང་མི་མཐུན་པའི་ལས་སི་ཀ་ན་ཆ་དགོས་ཤེས། འོ་དེ་ཚང་མ་ཅི་ཡ་ཟེར་ན་ང་ཏང་ང་དག་ས་ཉོན་མོངས་པ་ང་ཏང་ང་རྒྱུད་ལ་ཡོད་པ་སང་ན་ཨེ་ནི་ཉོན་མོངས་པ་ཨིན་བ་ང་ཏང་ང་གནོད་ཉན་ཏེ་ནོག་ད་སངས་རྒྱས་བཅོམ་ལྡན་འདས་ལ་འོ་དེ་ནས་དགྲ་མ་ལུས་པ་བཅོམ་པའམ་ཉོན་མོངས་པ་མ་ལུས་པ་བཅོམ་སྟེ་མེད་པ་སང་ན་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་གིས་སངས་རྒྱས་བཅོམ་ལྡན་འདས་ལ་ཛ་སང་གནོད་ཉན་ན་མེད་ཀྱག་ད། ཅི་ཟེར་ན་ཁོ་རང་ཉོན་མོངས་པའི་དགྲ། དེ་ན་ཙོགས་ལ་ཕི་ལོག་གི་དགྲ་བོ། སངས་རྒྱས་བཅོམ་ལྡན་འདས་རྡོ་རྗེ་གདན་ལ་མངོན་པར་རྫོགས་པ་སངས་རྒྱས་ཙ་ན། འོ་ད་བདུད། འོ་ད་རིགས་འདྲ་མི་འདྲ་གིས་སངས་རྒྱས་བཅོམ་ལྡན་འདས་ལ་མགོ་སྐོར་བཏང་ཅེས། སངས་རྒྱས་བཅོམ་ལྡན་འདས་ལ་གནོད་འཚེ་བཅོ་ཅེས་སི་སྐོར་ལ། ཨེ་ནི་ད་ལས་འདྲ་མི་འདྲ་སྣ་ཚོགས་པ་ཞིག་བརྩམས་ཀྱག་ད། ཡིན་ནའང་སངས་རྒྱས་བཅོམ་ལྡན་འདས་ལ་ཅི་ཡང་གནོད་མ་ཉན་ཀྱག་ཅི་ཡ་ཟེར་ན། སངས་རྒྱས་བཅོམ་ལྡན་འདས་ཁོང་རང་གིས་སུ་ལ་ཡང་གནོད་པ་དང་འཚེ་བ་རྩ་བ་ཉིད་ནས་མ་བཅོས་པ་སང་ན། ཁོང་གིས་ཨིན་བ་གནོད་པ་དང་འཚེ་བ་བཅོ་ཁན་བོ་སངས་རྒྱས་བཅོམ་ལྡན་འདས་ལ་གནོད་པ་མ་གྱུར་ར། ག་ཨ་ན་ཁོང་གིས་མདའ་མདུང་གྲི་ལ་སོགས་པ་འཕངས་ན་ཡང་སངས་རྒྱས་བཅོམ་ལྡན་འདས་སི་མདུན་ལ་སླེབས་པ་པོ་ཅིག་མེ་ཏོག་ག་གྱུར་ཡོད་ཀྱག་འོ་ད་སངས་རྒྱས་ཨ་ན་མི་ས་ཟེར་ནི་སངས་རྒྱས་བཅོམ་ལྡན་འདས་སེམས་པ་ཡང་སེ་ཕི་ཡ། འོ་ད་ང་ཏང་མི་འདྲ་མི་འདྲ་སྣ་ཚོགས་པ་ཞིག་བསྟན་ན་ཡང་སངས་རྒྱས་བཅོམ་ལྡན་འདས་དེ་ཚང་མ་ལ་མགོ་མ་ཡེངས་ས། དེ་ཚང་མ་ལ་མགོ་མ་རྨོངས་ས། འོ་དེ་ནས་དེ་ཚང་མ་ཁེ་ཏེ་ན་སྒྱུ་མ་ནང་བཞིན་གཟིགས་སེ་བཏགས། སོང་པ་སང་ན་འོ་ད་དེ་བོ་ཅི་ཡིན་ཀྱག་ཟེར་ན་སངས་རྒྱས་བཅོམ་ལྡན་འདས་སིས་འོ་སྤང་དགོས་ཤེས་ཐམས་ཅད་སྤངས་ཏེ། ཧ་ལེ། ཉོན་མོངས་པ་དང་དེའི་བག་ཆགས་དང་ལས་ངན་པ་དང་བྱ་བ་ངན་པ་དང་དོན་དག་ལུས་ངག་ཡིད་གསུམ་གྱི་བྱ་བ་དང་སྤྱོད་པ་ངན་པའམ་འོ་དེ་ནས་ག་ཁེ་ཏེ་ན་སྡིག་པ་དང་འདྲེས་པ་ཐམས་ཅད་མ་ལུས་པ་སྤངས་ཏེ་ཡིན་པ་སང་ན། འོ་མདོར་བསྡུ་ན་སྒྲིབ་པ་གཉིས་མ་ལུས་པ་བཅོམ་སྟེ་ཡིན་པ་སང་ན་ཨེ་ནི་སངས་རྒྱས་བཅོམ་ལྡན་འདས་ལ་སྤངས་པ་ཕུན་ཚོགས་ལྡན་ཏེ་ནོག་ཡོན་ཏན་འོ་ཟུག་ཞིག་དང་སྤངས་པའི་ཡོན་ཏན་ཕུན་སུམ་ཚོགས་པ་ཞིག་དང་ལྡན་ཏེ་ནོག་ཟེར་དང་། ད་འོ་དེ་སྤངས་པའི་ཡོན་ཏན་ཕུན་སུམ་ཚོགས་པ་དང་ལྡན་ཏེ་ནོག་ཟེར་ཁན་བོ་ག་ཚིག་པའི་ཀ་ན་བིང་ཡོད་ཀྱག་ཟེར་ན་དགྲ་བཅོམ་པ་ཟེར་ཁན་བོའི་ཚིག་པའི་ཀ་ན་འོ་ད། ང་ཏང་ངི་སང་འོ་དེ་བཞིན་གཤེགས་པ་དགྲ་བཅོམ་པ་ཟེར་པོ་ཅིག་ཚིག་པོ་བསམ་བློ་བཏང་པོ་ཅིག་ཚིག་པོ་ཁ་ན་སྐྱོར་རིན་ཅིག་ང་ཏང་སེམས་པའི་ནང་ཅི་བསམ་དགོས་ཏེ་ནོག་ཟེར་ན་སངས་རྒྱས་བཅོམ་ལྡན་འདས་འོ་སྤངས་པའི་ཡོན་ཏན་ཕུན་སུམ་ཚོགས་པ་དང་ལྡན་ཏེ་ཡོད་བསམ་ཁན་བོ་ཡོང་དགོས་ཏེ་ནོག་ད། འོ་སོང་པ་སང་ན་དགྲ་བཅོམ་པ། ད་དེ་བཞི་པའི་ཀ་ཧ་ལེ་ད་ང་ཏང་ཚེ་རིག་ཀ་ཞུས་ཏེ་ན་ལེ་ད་བཞི་པའི་ཀ་ཡང་དག་པར་རྫོགས་པའི་སངས་རྒྱས། ཧ་ལེ། འོ་དེ་ཀ་ན་ཅི་གསུངས་ཏེ་ནོག་ཟེར་ན་ཡེ་ཤེས་ཕུན་སུམ་ཚོགས་པ་གསུངས་ཏེ་ནོག་ད། སངས་རྒྱས་བཅོམ་ལྡན་འདས་སི་ཐུགས་རྒྱུད་ལ། འོ་དེ་ནས་ཀ་ཡེ་ཤེས་ཧ་ལེ་གོ་མདོར་བསྡུ་ན་རྣམ་པར་ཤེས་པ། འོ་དེ་ནས་ཕུན་སུམ་ཚོགས་པ་ཞིག་དང་ལྡན་ཏེ་ཡོད་ཀྱག་གསུངས་ཏེ་ནོག་ད། འོ་ཡེ་ཤེས་ཕུན་སུམ་ཚོགས་པ་འོ་ན་ག་ཟུག་ཞིག་དང་ལྡན་ཏེ་ཡོད་ནོག་ཟེར་ན་པོ་ཅིག་ཡང་དག་པར་རྫོགས་པའི་སངས་རྒྱས། ད་ཡང་དག་པར་རྫོགས་པའི་སངས་རྒྱས་ཟེར་པོ་ཅིག་ཅི་གསུངས་ཏེ་ནོག་ཟེར་པོ་ཅིག་ཆོས་ཐམས་ཅད་ཀྱི་གནས་ལུགས་ཡང་དག་པ། ཧ་ལེ། འོ་ད་ང་ཏང་ཡང་མ་དག་པ་ཅིག་དང་ནོར་བ་ཞིག་དང་ཡང་དག་པ་ཅིག་གཉིས་ཡོད་དེ་ནོག་ཧ་ལེ། ཆོས་ཐམས་ཅད་ཀྱི་ངོ་བདེན་པའི་གནས་སྟངས་པོ་ཅི་ཡིན་ཀྱག་ཟེར་ན་ཡང་དག་པ་ཡིན་ཀྱག། ཡིན་ན་སངས་རྒྱས་བཅོམ་ལྡན་འདས་སིས་དཔེར་ན་ང་ཏང་བར་བར་ལ་འོ་ཆོས་སི་གནས་ལུགས་རྟོགས་ཙ་ན་ཡང་དག་པ་བོ་མ་རྟོགས་པ་འོ་དེ་ལྡོག་ཕྱོགས་ཕྱིན་ཅི་ལོག་པོ་ང་ཏང་འཛིན་ན་ནོག་ཧ་ལེ། འོ་ད་སངས་རྒྱས་བཅོམ་ལྡན་འདས་སིས་འོ་དཔེར་ན་ང་ཏང་དག་ས་ང་ཏང་ཟག་བཅས་ཉེར་ལེན་གྱི་ཕུང་པོ་ཁེ་ཏེ་ན་ང་ཏང་གཟུགས་པོ་ཁེ་ཏེ་ན་བདེན་པའི་དངོས་པོའི་གནས་སྟངས་ཅི་ཡིན་ཀྱག། མི་གཙང་བའི་རང་བཞིན་ཅན། སྡུག་བསྔལ་གྱི་རང་བཞིན་ཅན་ཡིན་ཀྱག་ད་ང་ཏང་དེའོ་གཙང་མ་འཛིན་ཏེ། ང་ཏང་དེའོ་བདེ་སྐྱིད་ཀྱི་གནས་སུ་འཛིན་ཏེ། འོ་ང་ཏང་འོ་དེ་ལོག་པར་ཞུགས་ཏེ་ཡོད་དེ་ནོག་ལེ། ད་སངས་རྒྱས་བཅོམ་ལྡན་འདས་སི་ཐུགས་རྒྱུད་ལ་ལོག་པར་འཛིན་པའི་འཛིན་པ་རྩ་བ་ཉིད་ནས་མེད་ཀྱག། ཅི་ཡང་མེད་ཀྱག་ཟེར་ན་ཁོང་གིས་ཤེས་བྱ་ཐམས་ཅད་ཀྱི་ཆོས་ཐམས་ཅད་ཀྱི་གནས་ལུགས་ཡང་དག་པའམ་ཡང་ན་དེ་ལ་ང་ཏང་ཚིག་གཞན་གྱིས་བཀོལ་ན་ཕྱིན་ཅི་མ་ལོག་པ། འོ་ཕྱིན་ཅི་མ་ལོག་པ་ཟེར་ན་ཡང་དག་པ། སོང་པ་སང་ན་ཡང་དག་པར་རྫོགས་པའི་སངས་རྒྱས་ཟེར་པོ་ཅིག་ཆོས་ཐམས་ཅད་ཀྱི་གནས་ལུགས་ཡང་དག་པའམ་ཡང་ན་ཕྱིན་ཅི་མ་ལོག་པར་འོ་དེ་ནས་ཡོངས་སུ་རྫོགས་པ། ཧ་ལེ་ཡོངས་སུ་རྫོགས་པ། འོ་སོང་པ་སང་ན་ཡང་དག་པར་རྫོགས་པ་ཟེར་ཏེ་འདུག་ལེ། ཡོངས་སུ་རྫོགས་པ་ཟེར་ན་ཆ་ཚང་། འོ་ཆ་ཚང་། འོ་དེ་ནས་ག་སངས་རྒྱས་ཟེར་པོ་ཅིག་ཆ་ཚང་ང་འོ་མི་ཤེས་པའི་འོ་ཉིད་ལ་སངས་པའམ་མདོར་བསྡུ་ན་ཆོས་ཐམས་ཅད་ཀྱི་གནས་ལུགས་ཡང་དག་པ་ཕྱིན་ཅི་མ་ལོག་པ་མངོན་སུམ་དུ་མཁྱེན་པ་སང་ན་འོ་དེའོ་ཤེས་པ་སང་ན་ཨེ་ནི་དེའོ་ལ་རྨོངས་པའི་རྨོངས་པའོ་སངས་ཏེ། ཆོས་ཐམས་ཅད་ཀྱི་ཤེས་བྱ་ཐམས་ཅད་ཀྱི་གནས་ལུགས། འོ་ཡོངས་སུ་རྫོགས་པ་ལ་མི་ཤེས་པའི་རྨོངས་པ་སངས་ཏེ། འོ་དེ་ནི་ཕྱིན་ཅི་མ་ལོག་པ་མངོན་སུམ་དུ་གཟིགས་པ་སང་ན་ཨེ་ནི་སངས་རྒྱས་བཅོམ་ལྡན་འདས་ལ་ཅི་ཞུས་ཏེ་ནོག་ཟེར་ན། ཡང་དག་པར་རྫོགས་པའི་སངས་རྒྱས། མཁྱེན་ན་ལེ། ཡང་དག་པར་རྫོགས་པའི་སངས་རྒྱས་ཟེར་པོ་ཅིག་ཆོས་ཐམས་ཅད་ཀྱི་གནས་ལུགས། འོ་ཐམས་ཅད་ཕྱིན་ཅི་མ་ལོག་པ། འོ་མ་ལོག་པ་ལ། འོ་མི་ཤེས་པའི་རྨོངས་པ་ཐམས་ཅད་སངས་ཏེ། འོ་དེ་ནས་ག་མངོན་སུམ་དུ་ལག་མཐིལ་གྱི་སྐྱུ་རུ་ར་བཞིན་དུ་མངོན་སུམ་དུ་གསལ་པོ་གཟིགས་ཏེ། འོ་དེ་གཟིགས་པའི་མཁྱེན་པའམ་འོ་དེ་མཁྱེན་པའི་མཁྱེན་པའོ་ཁྱེར་ཏེ་ན་སངས་རྒྱས་བཅོམ་ལྡན་འདས་སི་ཐུགས་རྒྱུད་ལ་ཡོད་པ་སང་ན་ཁོང་གི་ཐུགས་རྒྱུད་ཀྱི་ཡེ་ཤེས་པོ་ཁྱེར་ཏེ་ན་འོ་ཟུག་ཞིག་ཡིན་པ་སང་ན། ཨེ་ནི་སངས་རྒྱས་བཅོམ་ལྡན་འདས་ལ་ཡོན་ཏན་ག་ཟུག་ཞིག་དང་ལྡན་ནས་ཀྱག་ཟེར་ན། ཡང་དག་པར་རྫོགས་པའི་སངས་རྒྱས། འོ་ད་མདོར་བསྡུ་ན་ཡེ་ཤེས་ཕུན་སུམ་ཚོགས་པ། མཁྱེན་པ་ཕུན་སུམ་ཚོགས་པ། འོ་དེ་ནི་རྟོགས་པ་ཕུན་སུམ་ཚོགས་པ་འོ་ཟུག་ཞིག་དང་ལྡན་ཏེ་ནོག་ཟེར་ཏེ་ནོག་ད། སོང་པ་སང་ན་ས་བཅད་བཞི་པའི་ནང་ང་ཏང་ཅི་ཞུས། འོ་དེ་ནི་ཡེ་ཤེས་ཕུན་སུམ་ཚོགས་པ་ཟེར་མཁན་པོ་བཞི་པ་ཡེ་ཤེས་ཕུན་ཚོགས། ད་ཡེ་ཤེས་ཕུན་ཚོགས་ཟེར་ན་འོ་ཐུགས་རྒྱུད་ལ་འོ་མཁྱེན་པའི་མཁྱེན་རབ་པོ་ཕུན་སུམ་ཚོགས་པ་ཞིག་དང་ལྡན་ཏེ་ཡོད་ཀྱག། ག་ཟུག་གི་ཟེར་ན། ཡང་དག་པའམ་ཕྱིན་ཅི་མ་ལོག་པར་ཤེས་པའི་འོ་དེ་ནི་ཤེས་བྱའི་དཀྱིལ་འཁོར་ཡོངས་སུ་རྫོགས་པ་ལ་འོ་མི་ཤེས་པའི་རྨོངས་པ་སངས་ཏེ་འོ་དེ་དག་ཐམས་ཅད་མངོན་སུམ་དུ་གཟིགས་པའི་ཡེ་ཤེས་པོ་ཐུགས་རྒྱུད་ལ་ཡོད་པ་སང་ན་ཨེ་ནི་ཡང་དག་པ་རྫོགས་པའི་སངས་རྒྱས་ཞུས་ཏེ་ནོག་ད། འོ་ད་དེ་ཀ་ན་ཨེ་ནི་ག་ལྔ་པའི་ཀ་ཧ་ལེ། འོ་ད་དེ་ནི་ཕུན་ཚོགས་གསུམ་ལྡན་གྱི་རྒྱུ་ཟེར་ཏོ། ད་དེ་ཅི་ནོག། རིག་པ་དང་ཞབས་སུ་ལྡན་པ་ཟེར་ཏེ། ཡང་དག་པར་རྫོགས་པའི་སངས་རྒྱས། རིག་པ་དང་ཞབས་སུ་ལྡན་པ་ཟེར་ཏེ། ད་རིག་པ་དང་ཞབས་སུ་ལྡན་པ་ཟེར་མཁན་པོ་ཅིག་ཨེ་ནི་ཅི་ཞུས་ཏེ་ནོག་ཟེར་ན། ཤེས་རབ་ཀྱི་བསླབ་པའི་རིག་པ་དང་མདོར་བསྡུ་ན། འོ་ང་ཏང་བསླབ་པ་གསུམ་ཞུ་ཅ་མེད་ན་ལེ། བསླབ་པ་ཚུལ་ཁྲིམས་ཀྱི་བསླབ་པ། བསླབ་པ་ཏིང་ངེ་འཛིན་གྱི་བསླབ་པ། བསླབ་པ་ཤེས་རབ་ཀྱི་བསླབ་པ་ཟེར་ཏེ། འོ་ད་དེ་ནི་ལྷག་པ་ཚུལ་ཁྲིམས་ཀྱི་བསླབ་པ་ག་ཟུག་ཞིག་དང་ལྡན་ནས་ཀྱག། ལྷག་པ་ཤེས་རབ་ཀྱི་བསླབ་པ་ག་ཟུག་ཞིག་དང་ལྡན་ནས། ལྷག་པ་ཏིང་ངེ་འཛིན་གྱི་བསླབ་པ་ག་ཟུག་ཞིག་དང་ལྡན་ན་ཟེར་པོ་ཅིག། འོ་ད་དེ་ལྡན་འོ་དེ་ཡོན་ཏན་པོ་སངས་རྒྱས་ལ་ཡོད་དེ་ནོག་ལྡན་ཏེ་ནོག་ཟེར་པོ་ཅིག། ཨེ་ནི་རིག་པ་དང་ཞབས་སུ་ལྡན་པ་ཟེར་ཏེ། ད་དེ་ནས་ཀྱང་རིག་པ་དང་ཟེར་པོ་ཅིག་ཤེས་རབ་ཀྱི་བསླབ་པའི་རིག་པ་དང་ལྡན་པ། འོ་ཤེས་རབ་ཟེར་མཁན་པོ་ང་ཏང་རིག་པ་ཟེར་ང་ཏང་དུས་རྒྱུན་ན་ཞུ་ཅ་མེད་ན་བློ་གྲོས་ཞུ་ནོག། ཤེས་རབ་ཞུ་ནོག། རིག་པ་ཞུ་རུ་བ་ལེ། ཁོ་རིག་པ་སྐྱོ་བོ་འདུག། ཁོ་རིག་པ་རྒྱལ་ལ་འདུག་ཟེར་ཅེས་པོ་ཤེས་རབ་ཕུན་སུམ་ཚོགས་པ། ཤེས་རབ་རྒྱལ་ལ་ཡོད་ན་རིག་པ་རྒྱལ་ལ་འདུག། འོ་སོང་པ་སང་ན་རྣམ་དཔྱོད། འོ་ད་སོང་པ་སང་ན་སངས་རྒྱས་བཅོམ་ལྡན་འདས་སི་ཐུགས་རྒྱུད་ལ་ཡོད་པའི་ཤེས་རབ་ཀྱི་བསླབ་པའམ་ཤེས་རབ་པོ་ཁྱེར་ཏེ་ན་འོ་དེ་ནས་ག་ཁྱེར་ཏེ་ན་རིག་པ་དང་ལྡན་པ། འོ་ཤེས་རབ་ཀྱི་བསླབ་པ་འོ་དེ་ནས་ཕུན་སུམ་ཚོགས་པ་དང་ལྡན་ཏེ་ཡོད་དེ་ནོག། ད་དེ་ཡོག་པའི་ཀ་ཞབས་སུ་ལྡན་པ་ཟེར་མཁན་པོ་ཅིག་ཨེ་ནི་དེ་ནང་ཅི་གསུངས་ཏེ་ནོག་ཟེར་ན། ཏིང་ངེ་འཛིན་གྱི་བསླབ་པ་དང་ཚུལ་ཁྲིམས་ཀྱི་བསླབ་པའི་འོ་དེ་ནས་ཞབས་གཉིས་དང་ལྡན་པ། འོ་ད་ཤེས་རབ་ཀྱི་བསླབ་པ་ཕུན་སུམ་ཚོགས་པ་དང་ལྡན་པ་ལ་དེ་གཉིས་ལ་དེ་གཉིས་ཡོང་ཅེས་སི་རྒྱུ་རྐྱེན་ཙོགས་པོ་ཡང་མེད་ན་རྐང་རྐྱེན་ཙོགས་པོ་ཅི་དགོས་སེད་ཀྱག་ཟེར་ན། ཚུལ་ཁྲིམས་ཀྱི་བསླབ་པ་དང་ཏིང་ངེ་འཛིན་གྱི་བསླབ་པ་གཉིས་དགོས་སེད་ཀྱག་ལེ། སོང་པ་སང་ན་དུས་རྒྱུན་ན་ང་ཏང་བསླབ་པ་གསུམ་པོ་འོ་ནི་རྒྱུ་འབྲས་ཡིན་ཞུ་ནོག། ཧ་ལེ། བསླབ་པ་ཚུལ་ཁྲིམས་ཀྱི་བསླབ་པ། བསླབ་པ་ཤེས་རབ་ཀྱི་བསླབ་པ། བསླབ་པ་ཏིང་ངེ་འཛིན་གྱི་བསླབ་པ་གསུམ། སོང་པ་སང་ན་འོ་ད་སངས་རྒྱས་བཅོམ་ལྡན་འདས་ལ་འོ་རྒྱུ་ཕུན་སུམ་ཚོགས་པ་ཅིག་དང་ལྡན་ཏེ་འདུག་ཞུ་ནོག། རྒྱུ་ཕུན་སུམ་ཚོགས་པ་ཅི་དང་ལྡན་ཏེ་འདུག་ཟེར་པོ་ཅིག། ཕུན་སུམ་ཚོགས་པ་ཧ་ལེ། འོ་དེ་ནི་ཏིང་ངེ་འཛིན་གྱི་བསླབ་པ་ཕུན་སུམ་ཚོགས་པ་དང་ལྡན་པ། འོ་ཚུལ་ཁྲིམས་ཀྱི་བསླབ་པ་ཕུན་སུམ་ཚོགས་པ་དང་ལྡན་པ། ཤེས་རབ་ཀྱི་བསླབ་པ་ཕུན་སུམ་ཚོགས་པ་དང་ལྡན་པ། སོང་པ་སང་ན་འོ་ད་དེ་ནི་དེ་ནས་ཀྱང་ཤེས་རབ་ཀྱི་བསླབ་པ་ཕུན་སུམ་ཚོགས་པ་དང་ལྡན་ཏེ་ནོག་ཟེར་ཅེས་སི་དོན་དག་ཨེ་ནི་ང་ཏང་དཀོན་མཆོག་རྗེས་དྲན་གྱི་མདོའི་ནང་རིག་པ་དང་ལྡན་པ། ཨེ་ནི་ཚུལ་ཁྲིམས་ཀྱི་བསླབ་པ་དང་ཏིང་ངེ་འཛིན་གྱི་བསླབ་པ་ཕུན་སུམ་ཚོགས་པ་དང་ལྡན་ཏེ་ནོག་ཡོན་ཏན་འོ་ཟུག་ཞིག་དང་ལྡན་ཏེ་ནོག་ཟེར་ཅེས་པོ་ལ་ཞབས་སུ་ལྡན་པ། སོང་པ་སང་ན་རིག་པ་དང་ལྡན་པ་ཞབས་སུ་ལྡན་པ་ཟེར་པོ་ཅིག་སངས་རྒྱས་བཅོམ་ལྡན་འདས་ཀྱི་ཐུགས་རྒྱུད་ལ་ཕུན་སུམ་ཚོགས་པ་གསུམ་ལྡན་གྱི་མདོར་བསྡུ་ན་ཕུན་ཚོགས་གསུམ་ལྡན་གྱི་རྒྱུ་ཞིག་རྒྱུའི་ཡོན་ཏན་དང་ལྡན་ཏེ་ནོག་ཕུན་ཚོགས་གསུམ་ལྡན་གྱི་རྒྱུ་ཞིག་ཁོང་གི་ཐུགས་རྒྱུད་ལ་ཡོད་དེ་ནོག་གསུང་ཅེས་སི་དོན་དག་ཨེ་ནི་རིག་པ་དང་ཞབས་སུ་ལྡན་པ། འོ་ད་ནམ་སང་རིག་པ་དང་ཞབས་སུ་ལྡན་པ་ཟེར་པོ་ཅིག་ང་ཏང་བསམ་བློའི་ནང་འོ་སངས་རྒྱས་བཅོམ་ལྡན་འདས་ལ་འོ་དེ་ནི་ཤེས་རབ་ཀྱི་བསླབ་པ་ཕུན་སུམ་ཚོགས་པ་དང་ལྡན་པ། འོ་ཏིང་ངེ་འཛིན་གྱི་བསླབ་པ་ཕུན་སུམ་ཚོགས་པ་དང་ལྡན་པ། འོ་ཚུལ་ཁྲིམས་ཀྱི་བསླབ་པ་ཕུན་སུམ་ཚོགས་པ་དང་ལྡན་པ་ཟེར་མཁན་པོ་འོ་དེ་ཡོན་ཏན་པོ་ཐུགས་རྒྱུད་ལ་མངའ་སྟེ་འོ་དེ་ཡོན་ཏན་པོ་ཐུགས་རྒྱུད་ལ་ཡོད་དེ་འོ་ཡོན་ཏན་བསམ་གྱིས་མི་ཁྱབ་པ་ཞིག་ཡོད། བསླབ་པ་གསུམ་གྱི་འོ་དེ་ནི་ཡོན་ཏན་འོ་ཕུན་སུམ་ཚོགས་པ་རྒྱུད་ལ་མངའ་སྟེ་ཡོད་པ་སང་ན་འོ་དེ་ནི་རིག་པ་དང་ཞབས་སུ་ལྡན་པ་ཟེར་ཏེ་ནོག་ད། ད་རིག་པ་དང་ཞབས་སུ་ལྡན་པ། ད་དེ་ནི་དྲུག་པའི་ནང་ཅི་འདུག་ཟེར་ན་བདེ་བར་གཤེགས་པ། ཧ་ལེ། འོ་ད་དེ་ནོ་ཅི་ནོག་ཟེར་ན། འོ་དེ་དྲུག་པ་ཁེ་ཏེ་ན་ཇི་ལྟར་གཤེགས་པ་ཟེར་པོ་ཅིག་ད་ག་ཟུག་གི་འོ་སངས་རྒྱས་བཅོམ་ལྡན་འདས་སངས་རྒྱས་སི་གོ་འཕང་ང་ག་ཟུག་གི་སྐྱོད་ཀྱག་ག་ཟུག་གི་གཤེགས་ཀྱག་ཟེར་པོ་ཅིག་འོ་ད་དེ་ནི་བདེ་བར་གཤེགས་པ་ཟེར་པོ་ཅིག་ལམ་བདེ་བ་ལ་ཧ་ལེ་འབྲས་བུ་འོ་ད་བདེ་བའི་གནས་སུ་གཤེགས་པ། མདོར་བསྡུ་ན་རྒྱུ་འོ་བདེ་བ་ཞིག་ན་འབྲས་བུ་བདེ་བའི་གནས་སུ་སངས་རྒྱས་བཅོམ་ལྡན་འདས་གཤེགས་པའམ་འོ་དེ་ནི་སྐྱོད་དེ་ཡིན་པ་སང་ན་འོ་དེ་ནི་རྒྱུ་བདེ་བ་ན་ད་རྒྱུ་བདེ་བ་ཅི་ཡིན་ཀྱག་ཟེར་ན་འོ་ད་ཐེག་པ་ཆེན་པོའི་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་ལམ། འོ་ད་དེ་ནས་བྱམས་སྙིང་རྗེ་བྱང་ཆུབ་ཀྱི་སེམས། འོ་སྟོང་ཉིད་རྟོགས་པའི་ཤེས་རབ་ལ་སོགས་པ་འོ་ད་རྒྱུ་ཡང་དག་པ་རྒྱུ་བདེ་བའི་གནས་ན། ཨེ་ནི་འབྲས་བུ་འོ་ད་བདེ་བ་ཨེ་ནི་སྤངས་པ་དང་རྟོགས་པ་འོ་ཁྱད་པར་གསུམ་ལྡན་གྱི་གནས་སུ་ཨེ་ནི་གཤེགས་ཏེ་ཡིན་པ་སང་ན་འོ་དེ་ནི་བདེ་བ་ན་བདེ་བར་གཤེགས་པ་ཟེར་པོ་ཅིག་རྒྱུ་བདེ་བ་ན་འབྲས་བུ་བདེ་བའི་གནས་སུ་གཤེགས་ཏེ་ཡིན་པ་སང་ན་ཨེ་ནི་བདེ་བར་གཤེགས་པ་ཞུས་ཏེ་ནོག་ད། ད་འོ་ན་རྒྱུ་བདེ་བ་ན་འབྲས་བུ་བདེ་བའི་གནས་སུ་ཧ་ལེ་རྒྱུ་བདེ་བ་ན་འབྲས་བུ་བདེ་བ་ཨེ་ནི་སྤངས་རྟོགས་ཁྱད་པར་གསུམ་ལྡན་གྱི་གནས་སུ་འོ་གཤེགས་པའོ། ད་འོ་ན་རྒྱུ་བདེ་བ་ཅི་ནོག་ཟེར་ན་རྒྱུ་འོ་ད་དེ་ནི་ཐེག་པ་ཆེན་པོའི་འོ་ད་ལམ་འོ་དེ་ནི་ང་ཏང་དུས་རྒྱུན་ན་ང་ཏང་ཐེག་པ་གསུམ་གྱི་ལམ་མ་བཅོ་ན་ལམ་ལྔ་གསུམ་ 15 ཞུ་ནོག་ང་ཏང་ཐེག་པ་གསུམ་ཞུ་ཙ་ན་ཉན་ཐོས་ཀྱི་ལམ། ཐེག་པ། རང་རྒྱལ་གྱི་ཐེག་པ། བྱང་ཆུབ་སེམས་དཔའི་ཐེག་པ་ཟེར་གསུམ་ཞུ་ནོག་ལེ། ད་གསུམ་ཀ་ལ་ལམ་ལྔ་ལྔ་ཞུ་ནོག་ལེ། འོ་ཉན་ཐོས་ཀྱི་ཚོགས་ལམ། ཉན་ཐོས་ཀྱི་སྦྱོར་ལམ། ཉན་ཐོས་ཀྱི་མཐོང་ལམ། ཉན་ཐོས་ཀྱི་སྒོམ་ལམ། ཉན་ཐོས་ཀྱི་མི་སློབ་ལམ། ཨེ་ནི་དེའི་སྟེང་ན་རང་རྒྱལ་གྱི་ཚོགས་ལམ། རང་རྒྱལ་གྱི་སྦྱོར་ལམ། རང་རྒྱལ་གྱི་མཐོང་ལམ། རང་རྒྱལ་གྱི་སྒོམ་ལམ། རང་རྒྱལ་གྱི་མི་སློབ་ལམ། ཨེ་ནི་དེ་གསུམ་པའི་ཀ་ད་བྱང་ཆུབ་སེམས་དཔའམ་ཐེག་པ་ཆེན་པོའི་ཨེ་ནི་ཚོགས་ལམ། ཐེག་པ་ཆེན་པོའི་སྦྱོར་ལམ། ཐེག་པ་ཆེན་པོའི་མཐོང་ལམ། ཐེག་པ་ཆེན་པོའི་སྒོམ་ལམ། ཐེག་པ་ཆེན་པོའི་མི་སློབ་ལམ། སོང་པ་སང་ན་འོ་ད་སངས་རྒྱས་བཅོམ་ལྡན་འདས་འོ་ལམ་བདེ་བ་འོ་དེ་ནས་ཐེག་པ་ཆེན་པོའི་འོ་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་སྒོམ་ལམ་ལ་བརྟེན་ཏེ་ཨེ་ནི་འབྲས་བུ་མི་སློབ་ལམ་མམ་འོ་དེ་ནས་བདེ་བ་སྤངས་རྟོགས་ཨེ་ནི་ཁྱད་པར་གསུམ་དང་ལྡན་པའི་གནས་སུ་གཤེགས་ཏེ་ཡིན་པ་སང་ན་ཨེ་ནི་སངས་རྒྱས་བཅོམ་ལྡན་འདས་ལ་འོ་དེ་ནི་བདེ་བར་གཤེགས་པ་ཞུ་དགོས་ཤེས་སི་དོན་དག་པོ་འོ་རྒྱུ་བདེ་བ་ན་འབྲས་བུ་བདེ་བ་སྤངས་རྟོགས་ཁྱད་པར་གསུམ་ལྡན་གྱི་གནས་སུ་གཤེགས་ཏེ་ཡིན་པ་སང་ན་བདེ་བར་གཤེགས་པ། ད་འོ་ན་དེ་ན་སྤངས་རྟོགས་ཁྱད་པར་གསུམ་ལྡན་ཟེར་མཁན་པོ་ཅིག་ཨེ་ནི་ད་སྤངས་པ་ཁྱད་པར་གསུམ་ལྡན་ཅིག་དང་ཨེ་ནི་རྟོགས་པ་ཁྱད་པར་གསུམ་ལྡན་ཅིག་གཉིས་གསུངས་ཏེ་ཡོང་ང་ནོག་ཧ་ལེ། སོང་པ་སང་ན་ད་སྤངས་པ་ཁྱད་པར་གསུམ་ལྡན་པོ་ཅི་ནོག་ཟེར་ན་ཨེ་ནི་ང་ཏང་ལེགས་པར་སྤངས་པ། ཨེ་ནི་མི་ལྡོག་པར་སྤངས་པ། མ་ལུས་པར་སྤངས་པ། ཨེ་ནི་རྟོགས་པ་ཁྱད་པར་གསུམ་ལྡན་པོ་ཅི་ནོག་ཟེར་ན་ཧ་ལེ་དེ་ནི་དེ་ཉིད་མཁྱེན་པ། མཁྱེན་པར་བསྟན་པ། མ་ལུས་པ་མཁྱེན་པ། ད་དེ་ནང་ལེགས་པར་སྤངས་པ་ཟེར་མཁན་པོ་ཅིག་ཨེ་ནི་སངས་རྒྱས་བཅོམ་ལྡན་འདས་སིས་འོ་སྤང་བྱ་ག་ཟུག་ཞིག་སྤངས་ཏེ་ཡིན་ན་ཡང་ཉོན་མོངས་པ་དང་ཤེས་བྱའི་སྒྲིབ་པ་ལ་སོགས་པ་མདོར་བསྡུ་ན་འདོད་ཆགས་ཞེ་སྡང་དུག་གསུམ་ལ་སོགས་པ་ག་ཟུག་ཞིག་སྤངས་ཏེ་ཡིན་ན་ཡང་ཧ་ལེ། འོ་དེ་ནི་ག་ཁེ་ཏེ་ན་ཨེ་ནི་ད་ང་དེ་གི་འོ་གཉེན་པོ་བསྟེན་པའི་སྒོ་ནས་ ཧ་ལེ་སྤང་བྱ་དེ་དང་དེ། དཔེར་ན་ང་ཏང་འདོད་ཆགས་སྤངས་ཏེ་ཙ་ན་འདོད་ཆགས་ཀྱི་གཉེན་པོ། འོ་ད་མི་སྡུག་པ་སོགས་ལམ་ད་མི་དེ་གཉེན་པོ་རང་རྒྱུད་ལ་སྐྱེས་པའི་སྒོ་ནས་དེ་གནས་ལུགས་ཐམས་ཅད་མངོན་སུམ་དུ་གཟིགས་པ་གསལ་བར་རྟོགས་པའི་སྒོ་ནས་ཨེ་ནི་སངས་རྒྱས་བཅོམ་ལྡན་འདས་འོ་དེ་ནི་ག་ད་ང་ཏང་གནས་སྐབས་ཅིག་སྤངས། ཨེ་ནི་ཕུགས་ལ་མ་སྤང་མཁན་ཅིག་ཙོགས་ཤིག་མ་ཡིན་མཁན་ཅིག། ཡང་ཡ་ན་མདོར་བསྡུ་ན་འོ་ད་དེ་ལ་དེ་ནི་འདོད་ཆགས་མངོན་གྱུར་བ་སྤངས་ཏེ་ས་བོན་དང་བཅས་པ་མ་སྤང་མཁན་མ་ཡིན་མཁན་ཅིག། འོ་དེ་ནི་སྤངས་པ་ཁེ་ཏེ་ན་ས་བོན་དང་བཅས་པ་སྤངས་པ། རྩ་བ་ནས་སྤངས་པ། དཔེར་ན་དེ་ངོ་ཤེས་ན་ང་ཏང་ཤིང་ཅིག་ཙོགས་ཤིག་ཡང་མིན་ན་ནི་ང་ཏང་ཚེར་མ་ཙོགས་ཤིག་ཡོད་ན་ལྟག་པོ་ན་གཏུབས་ཏེ་བཅད་དེ་འཕངས་བཏང་ན་ཅི་ནོག། ཡིན་ན་ཁོ་བཅད་དེ་འཕངས་ད་འཕངས་ཀྱག་ད་ཡིན་ན་རྩ་བ་ནས་བཅད་དེ་མ་འཕངས་ཀྱག་ལེ། འོ་དེ་ནི་སངས་རྒྱས་བཅོམ་ལྡན་འདས་ཀྱིས་འོ་ཉོན་མོངས་པ་དང་ཤེས་བྱའི་སྒྲིབ་པ་ལ་སོགས་པ་སྒྲིབ་པའམ་སྐྱོན་ག་ཟུག་ཞིག་སྤངས་ཏེ་ན་ཡང་དེ་གནས་ལུགས་འོ་དེ་ནི་ཇི་མ་ཇི་བཞིན་འོ་དེ་ནི་པད་རྩ་བ་ཙོགས་པོ་རྟོགས་ཏེ་དེ་རྩ་བ་ནས་དྲུངས་ཕྱུང་ངམ། འོ་དེ་ནི་པད་མངོན་སུམ་དུ་གཟིགས་པའི་སྒོ་ནས་རྩ་བ་ནས་སྤངས་ཏེ་པ་སང་ན་ཨེ་ནི་སངས་རྒྱས་བཅོམ་ལྡན་འདས་ཀྱིས་འོ་དེ་ནི་སྤང་བྱ་ག་ཟུག་ཞིག་སྤངས་ཏེ་ན་ཡང་འོ་ལེགས་པར་སྤངས་ཏེ་ཟེར་ནོག་ད། དེ་ཡང་འོ་དེ་ནས་ཡང་གནས་སྐབས་ཅིག་སྤངས་སྟིང་མ་ན་ཡང་དང་ཡང་ལོག་སྟེ་དཔེར་ན་ང་ཏང་དག་ས་ཁོ་བདེ་འགྲོའི་གནས་ལ་སྐྱེས་ཏེ་པ་སང་ན་ང་ཏང་ང་སང་ཚེ་འདི་ལ་ངན་སོང་དུ་སྐྱེ་ཅེས་པོ་ང་ཏང་སྤངས་ཏེ་ང་ཏང་དག་ས་བདེ་འགྲོའི་གནས་ལ་སླེབས་ཏེ་ཀྱག། ཡིན་ན་ཡང་ཨེ་ནི་དེའོ་ཁེ་ཏེ་ན་ང་ཏང་ཨེ་ནི་སླར་མི་ལྡོག་པའི་ཚུལ་དུ་སྤངས་ཏེ་ནོག་ཟེར་ན་མ་ནོག་ལེ། འོ་ད་ཐོ་རས་ང་ཏང་ཨི་མིའི་ལུས་རྟེན་བཟང་པོ་འདི་ཐོབ་སྟེ་སྟིང་ནས་ཡང་ཤི་ན་ཡང་དམྱལ་བའི་ནང་སྐྱེ་ཅེས་ཡི་དྭགས་ནང་སྐྱེ་ཅེས་སི་ཉེན་ཁ་ཡོད་པ་སང་ན་དམྱལ་བའི་ནང་ང་ཏང་གནས་སྐབས་ཅིག་བྲལ་ཏེ་ནོག་མ་གཏོགས་ཨེ་ནི་ཕུགས་ལ་བྲལ་ཏེ་མེན་ཀྱག་ལེ། མེན་པ་སང་ན་ད་སངས་རྒྱས་བཅོམ་ལྡན་འདས་འོ་ག་ཟུག་ཞིག་ཧ་ལེ་འོ་མདོར་བསྡུ་ན་སྤང་བྱའི་རིགས་ག་ཟུག་ཞིག་ན་འོ་དེ་ནི་བྲལ་ཏེ་ཡིན་ན་ཡང་འོ་དེ་ནི་སླར་མི་ལྡོག་པའི་ཚུལ་དུ་སྤངས་ཏེ་ནོག་ལེ། འོ་སོང་པ་སང་ན་སངས་རྒྱས་བཅོམ་ལྡན་འདས་སིས་འོ་ཉོན་མོངས་པ་དང་ཤེས་བྱའི་སྒྲིབ་པ་ལ་སོགས་པ་དགྲ་ག་ཟུག་ཞིག་སྤངས་ཏེ་ཡིན་ན་ཡང་འོ་ནམ་ཡང་ད་ཚེ་གཅིག་དེ་ནས་ཀ་ན་སྤངས་པ་ན་ཨེ་ནི་སླར་ཡང་དེ་ཀ་ཡང་ལོག་སྟེ་མི་སླེབས་ཅེས་ཤིག། འོ་ད་གཏན་དུ་སྤངས་ཏེ་ཞུ་ནོག་ད་ཧ་ལེ། འོ་དེ་ནས་ཙོགས་ལ་དེ་ནས་གསུམ་པའི་ཀ་མ་ལུས་པ་སྤངས་པ། འོ་ད་ང་ཏང་ཧ་ལེ་འོ་ད་དག་ས་ང་ཏང་མང་ཉུང་རེ་ཡང་བར་བར་ལ་ཁོང་ཁྲོ་རེ་ཙོགས་རེ་བྲལ་ན་ཡང་འོ་ད་ཁོང་ཁྲོ་མ་ལུས་པ་སྤང་ཉན་ན་ནོག་ཟེར་ན་ཉན་ན་མེད་ཀྱག། ནམ་ཞིག་སངས་རྒྱས་ཏེ་མ་གཏོགས་ཨེ་ནི་འོ་ད་ཉོན་མོངས་པའི་རིགས་ཏེ་བག་ཆགས་ཀྱི་རིགས་འོ་དེ་ནི་མ་ལུས་པ། འོ་གཅིག་ཀྱང་མ་ལུས་པ་ད་མདོར་བསྡུ་ན་ཕྲ་མོ་ཙམ་ཡང་མ་ལུས་པ་སྤང་ཉན་ཅེས་པོ་ལ་ཅི་ཞུ་ནོག། མ་ལུས་པ་སྤངས་པ། དོན་དག་ག་སངས་རྒྱས་བཅོམ་ལྡན་འདས་སིས་ནམ་ཞིག་ན་ང་ཏང་སངས་རྒྱས་སན་པོ་ཅིག་འོ་སྤང་བྱ་ག་ཟུག་ཞིག་སྤངས་ན་ཡང་ལེགས་པར་སྤངས་པ། མི་ལྡོག་པར་སྤངས་པ། འོ་མ་ལུས་པ་སྤངས་པ། འོ་ད་སྤངས་པའི་ཡོན་ཏན་འོ་ད་ཁྱད་ཆོས་འོ་ཟུག་ཞིག་དང་ལྡན་ཏེ་ཡོད་དེ་ནོག་ཟེར་ཏེ་ནོག། ད་དེ་ན་ཙོགས་ལ་སངས་རྒྱས་བཅོམ་ལྡན་འདས་སི་ཆོས་ཀྱི་གནས་སྟངས་གནས་ལུགས་ཐམས་ཅད་གཟིགས་ཙ་ན་འོ་དེ་ནས་མཁྱེན་ཙ་ན་རྟོགས་ཏེ་རྟོགས་ཙ་ན་ཅི་མཁྱེན་ཏེ་ནོག་ཟེར་ན་རྟོགས་པ་ཁྱད་པར་གསུམ་ལྡན། དེ་ཉིད་མཁྱེན་པ། མཁྱེན་པར་བསྟན་པ། མ་ལུས་པར་བསྟན་པ། འོ་ད་དེ་ཉིད་མཁྱེན་པ་ཟེར་ན་ཆོས་ཐམས་ཅད་ཀྱི་གནས་ལུགས་ཇི་ལྟ་བ་བཞིན་དུ་གནས་པ་བཞིན་དུ་མངོན་སུམ་དུ་གཟིགས་ཏེ་ཡོད་པ་སང་ན་དེ་ཉིད་མཁྱེན་པ། འོ་ད་ང་ཏང་བར་བར་ལ་ཡང་རེས་འགའ་རེ་ཤེས་མཁན་ཙོགས་ཤིག་ཡང་རེས་འགའ་རེ་ཏོ་བརྗེད་ཆ། ད་སངས་རྒྱས་བཅོམ་ལྡན་འདས་ལ་འོ་ཟུག་གི་བརྗེད་ཆ་ནང་ཨེ་ནི་ན་ནིང་ཤེས་པའི་ན་དུ་གཅིག་བརྗེད་ཚར་ཏེ་རག་པ། སྔན་མ་ཤེས་པའི་ན་དག་ས་ཤེས་ཨི་ཟུག་མ་ན་མེད་ཀྱག། ཙམ་ཞིག་མཁྱེན་ཏེ་ཡོད་ན་དེ་ན་མཁྱེན་པའོ་མཁྱེན་ན་ད་བརྟན་པོ་བརྟན་ཆགས་འགྱུར་ར་ནོག་ད། དེ་ག་ན་བརྗེད་ཆ་དང་འོ་དེ་ནི་འོ་དེ་ག་ན་འདི་ཟུག་ཞིག་མ་ན་ཡོང་ང་མེད་ཀྱག། ཨེ་ནི་སངས་རྒྱས་བཅོམ་ལྡན་འདས་ལ་འོ་དེ་ནི་ཆོས་ཐམས་ཅད་ཀྱི་གནས་ལུགས་གཟིགས་སན་པོ་ཅིག་མཁྱེན་ཏེ་སྟིང་ན། ཨེ་ནི་ཆོས་ཀྱི་འདི་གནས་ལུགས་པོ་མཁྱེན་ནས་འདི་གནས་ལུགས་པོ་མཁྱེན་ན་མེད་ཟེར་ཆ་མ་ན་མེད་ཀྱག། ཆོས་ཐམས་ཅད་གཅིག་ཀྱང་མ་ལུས་པའི་གནས་ལུགས་གནས་སྟངས་པོ་མཁྱེན་ཏེ་ན་ཇི་ལྟ་བ་བཞིན་དུ་མངོན་སུམ་དུ་གཟིགས་སྲིད་པ་སང་ན་ཨེ་ནི་མ་ལུས་པ་མཁྱེན་པ། མདོར་བསྡུ་ན་གཅིག་ཀྱང་མ་ལུས་པ་མཁྱེན་ཅེས། དེ་མཁྱེན་པའོ་མཁྱེན་ཏེ་ན་ཡང་དུ་གཅིག་མཁྱེན་ཏེ་ཡོད་ན་ནང་མོ་ཙོགས་ཤིག་བརྗེད་མེད་ཡང་གནས་སྐབས་ཅིག་མཁྱེན་ཅེས་ཕུགས་ཡང་སྟིང་མ་ན་བརྗེད་ཆ་ཅེས་དེ་ཟུག་མེད་མཁན་འོ་མཁྱེན་པ་བརྟན་པོ། དེའང་ཆོས་ཐམས་ཅད་ཀྱི་དངོས་པོའི་གནས་སྟངས་པོ་ག་ཟུག་ཞིག་གི་དེ་ནང་བཞིན་མཁྱེན་ཅིག་མཁྱེན་མཁན་ཅིག་སོང་པ་སང་ན་དེ་ཉིད་མཁྱེན་པ། མཁྱེན་པར་བསྟན་པ། མ་ལུས་པ་མཁྱེན་པ། ད་དེ་ཚིགས་པོ་ག་ན་གསུངས་ཏེ་ནོག་ཟེར་པོ་ཅིག་ཨེ་ནི་ད་ཅི་ང་དང་རྩ་བའི་ནང་བདེ་བར་གཤེགས་པ་ཟེར་མཁན་ཅིག་འདུག་པ་ལེ། འོ་ད་སངས་རྒྱས་བཅོམ་ལྡན་འདས་ལ་བདེ་བར་གཤེགས་པ་ག་ཟུག་གི་ཡིན་ནོག་ཟེར་པོ་ཅིག་རྒྱུ་བདེ་བའི་ལམ་ན་འབྲས་བུ་བདེ་བ་སྤངས་པ་ཕུན་སུམ་ཚོགས་པ་དང་རྟོགས་པ་ཕུན་སུམ་ཚོགས་པ་ལྡན་པའི་གནས་སུ་གཤེགས་ཏེ་ཡིན་པ་སང་ན་ཕེབས་ཏེ་ཡིན་པ་སང་ན་བདེ་བར་གཤེགས་པ་ཞུས་ཏེ་ནོག་ད། མཁྱེན་ན་ལེ། སོང་པ་སང་ན་འོ་བདེ་བར་གཤེགས་པ་ཟེར་པོ་ཅིག་རྒྱུ་བདེ་བ་ནས་འབྲས་བུ་བདེ་བ་སྤངས་རྟོགས་ཁྱད་པར་གསུམ་ལྡན་གྱི་གནས་སུ་གཤེགས་པ། འོ་དེ་ནོག་ད་བདེ་བར་གཤེགས་པ་ཞུ་དགོས་ཤེས་སི་དོན་དག་པོ། འོ་ད་འོ་ན་འབྲས་བུ་བདེ་བ་སྤངས་རྟོགས་ཁྱད་པར་གསུམ་ལྡན་ཟེར་པོ་ཅིག་སྤངས་པ་ཁྱད་པར་གསུམ། རྟོགས་པ་ཁྱད་པར་གསུམ། སྤངས་པ་ཁྱད་པར་གསུམ་པོ་ཅི་ནོག་ཟེར་ན། ལེགས་པར་སྤངས་པ། མི་ལྡོག་པར་སྤངས་པ། མ་ལུས་པར་སྤངས་པ། རྟོགས་པ་ཁྱད་པར་གསུམ་ལྡན་པོ་ཅི་ནོག་ཟེར་ན། དེ་ཉིད་མཁྱེན་པ། མཁྱེན་པར་བསྟན་པ། མ་ལུས་པར་མཁྱེན་པ། འོ་ད་སངས་རྒྱས་བཅོམ་ལྡན་འདས་ལ་འོ་ཡོན་ཏན་འོ་ཟུག་ཞིག་དང་ལྡན་ཏེ་ཡོད་ཀྱག་ཟེར་ཏེ་ཞུས་ཏེ་ནོག། སོང་པ་སང་ན་ད་དེ་རིང་ངི་འོ་ད་དེ་ནས་ང་ཏང་སློབ་ཚན་པོ་ཧ་ལེ་འོ་ད་ད་ཅི་ལྟ་ག་ཞུ་མཁན་ལ་སོགས་ཞུ་མཁན་ཙོགས་ལ་ཨེ་ནི་ང་ཏང་དང་པོ་བགེགས་བཅོམ་པ་ཟེར་པོ་ཅིག་འདི་ལྟར་སངས་རྒྱས་བཅོམ་ལྡན་འདས་བསྟེན་ནས་ཟེར་མཁན་པོ་དེ་སྐོར་ལ་རྒྱས་པ་མདང་ཞུས་ཏེ་ཧ་ལེ། ད་དེ་རིང་ངི་ཀ་ན་ཨེ་ནི་གཙོ་གསལ་པོ་བཅོས་ཏེ་ཞུ་ཅེས་པོ་ལ་ཨེ་ནི་ག་བཤད་པ་ཕུན་ཚོགས་ཀྱི་ནང་ཨེ་ནི་ང་ཏང་དེ་བཞིན་གཤེགས་པ་ཟེར་མཁན་ནི་སྐོར་ལ་གཅིག། དགྲ་བཅོམ་པ་ཟེར་མཁན་ནི་སྐོར་ལ་གཉིས། ཡང་དག་པར་རྫོགས་པའི་སངས་རྒྱས་ཟེར་མཁན་པོ་དང་གསུམ། ཨེ་ནི་རིག་པ་དང་ཞབས་སུ་ལྡན་པ་ཟེར་མཁན་པོ་ཅིག་བཞི། ཨེ་ནི་བདེ་བར་གཤེགས་པ་ཟེར་མཁན་པོ་ཅིག་ལྔ། ཨིན་ན་ཟུག་གི་ས་བཅད་ང་ཏང་དྲུག་པའི་ནང་སླེབས་ཏེ་ནོག། ཨིན་ནའང་མདང་འོ་དེ་ནི་འདི་ལྟར་སངས་རྒྱས་བཅོམ་ལྡན་འདས་བསྟེན་ནས་ཟེར་མཁན་པོ་མདང་ཞུས་པ་སང་ན་དེ་རིང་ཨི་ཀ་ན་ང་ཏང་ལྔ་ཞུས་ཏེ་ནོག། འོ་སོང་པ་སང་ན་འོ་ད་དེ་ནི་དུས་ཚོད་སོང་ཚར་ཏོག། དེ་རིང་ང་ཏང་སློབ་ཚན་པོ་དེ་ཀ་ཚང་པོ་ནི་ཚང་མ་ལ་ཐུགས་རྗེ་ཆེ།